ଜଗନ୍ନାଥ, ନମସ୍କାର, ମୋର୍ ନାଁ ଆକାଶ, ସ୍ୱାଗତ ଜଣାଉଛେଁ ମା ବସ୍ତ୍ରାଳୟ ସମ୍ବଲପୁରୀ ଦୁକାନକେ। ତ ମୁଇଁ ଆଜି ଫିର୍ କିଛି ନୂଆ ନୂଆ ବଛା ବଛା କଲେକ୍ସନ୍ ଆନିଛେଁ। ତ ଦେଖମା କେନ୍ତା କେନ୍ତା କଲର୍ କମ୍ବିନେସନ୍, କେନ୍ତା ଡିଜାଇନ୍ ଅଛେ, କେତେ କାଣା ପ୍ରାଇସ୍ ଅଛେ, ମୁଇଁ ସବୁ ବତେଇଦେମି। ତ ଏଇଟା ଗୋଟେ ଦେଖୁନ୍, ବ୍ଲାକ୍ ରେ ବ୍ଲୁ କମ୍ବିନେସନ୍ ଅଛେ। ଏଇଟା ପଡ଼ବା ଆପଣଙ୍କୁ 8400 ଟଙ୍କା ପଡ଼ବା। All India free home delivery ହେଇଯିବା ଆରାମସେ। ଏଇଟା ଗୋଟେ ଦେଖୁନ୍, ତାର ଡିଜାଇନ୍ କେନ୍ତା ଅଛେ, କପଡ଼ା କଲର୍ ବହୁତ ଫାଇନ୍ ଆସବା। ତ ଦେଖୁନ୍, ତାର ଆଞ୍ଚଲ କିଛି ଏନ୍ତା ରହେବା। ଆଉ ଇତାର ବ୍ଲାଉଜ ପିସ୍ ଦେଖିବେ, ବ୍ଲାଉଜ ପିସ୍ ଆଞ୍ଚଲ ବର୍ଡର ମ୍ୟାଚିଂ ରେ ବ୍ଲାଉଜ ପିସ୍ ଆସବା। ବଡିଟା ଫୁଲ୍ ବଡିରେ ବ୍ଲାକ୍ କମ୍ବିନେସନ୍, ବ୍ଲାକ୍ ଡିଜାଇନ୍ ରେ ଅଛେ। ଏଟା ଦେଖୁନ୍, କପଡ଼ା ବହୁତ ଫାଇନ୍ ଆସବା ଡବଲ ବର୍ଡର ରେ। ଏଟା ପଡ଼ବା ଆପଣଙ୍କୁ 8400 ଟଙ୍କା ପଡ଼ବା। ଆଉ ଗୋଟେ ଦେଖେଇ ଦଉଛେଁ, ଏଟା ଗୋଟେ ଯେନ୍ଟା କି ଚଉଡ଼ା ବର୍ଡର ପ୍ୟାଟର୍ନ ଅଛେ, ଚାରଟା ବର୍ଡର ଦେଇଛେ, ଛୋଟିଆ ଛୋଟିଆ କରି ଚାରଟା ବର୍ଡର ପ୍ୟାଟର୍ନ ଡିଜାଇନ୍ ଦେଖେଇଛେ। ଏଟା ବି ପଡ଼ବା ଆପଣଙ୍କୁ ସେ 8400 ଟଙ୍କା ଏକା ପଡ଼ବା। ଏଟାର କଲରଟା କେତେ ବହୁତ ୟୁନିକ୍ କଲରଟେ ହେଇଛେ ଦେଖୁନ୍। ଆଉ ଇତାର ଆଞ୍ଚଲ ଯଦି ଦେଖମା ବୋଇଲେ, ଇତାର ଆଞ୍ଚଲରେ କିଛି କଳସ ଆଉ ଫୁଲ ଗଛର ଡିଜାଇନ୍ ଅଛେ। ଆଉ ଇତାର ବ୍ଲାଉଜ ପିସ୍ ସେ ବର୍ଡର ମ୍ୟାଚିଂ ରେ ହିଁ ଆସବା ବ୍ଲାଉଜ ପିସ୍ଟା। ଏଟା ବି କପଡ଼ା ବହୁତ ସ୍ମୁଥ କପଡ଼ା ଆସବା, ଫାଇନ୍ କପଡ଼ା ପୁରା ଆସବା। କପଡ଼ା କଲର କିଛି ବି କମ୍ପ୍ଲେନ୍ ନା ଆସେ। ତ ଆପଣଙ୍କୁ ଯେନ୍ ଶାଢ଼ୀ ବି ପସନ୍ଦ ଲାଗବା, ତ ଆପଣ ସ୍କ୍ରିନଶଟ କରିକିରି ହ୍ୱାଟ୍ସଆପରେ ପଠେଇଦେବେ, ହେଲେ ଆପଣ ଆଡ୍ରେସ୍ ଦେଲେ ବି ଆମେ ପଠେଇଦେମୁ। ଆଉ ଏଇଟା ଗୋଟେ ଦେଖୁନ୍, ଏଇଟା ବି 8400 ଟଙ୍କା ପଡ଼ବା। ଏଇଟା ବି ଦେଖୁନ୍, ବର୍ଡର ପ୍ୟାଟର୍ନ ଦେଖୁନ୍, ତିନିଟା ଚାରଟା ବର୍ଡର ଅଛେ, ଯେନ୍ କି ବର୍ଡର ମଝାରେ ବାନ୍ଧରେ ଡିଜାଇନ୍ ଅଛେ, ଫୁଲ ଡିଜାଇନ୍ ଅଛେ। ଆଉ ଇତାର ଆଞ୍ଚଲ ଯଦି ଦେଖିବେ ବୋଇଲେ, ଇତାର ଆଞ୍ଚଲ କିଛି ଆଞ୍ଚଲ ପ୍ୟାଟର୍ନ ଏନ୍ତା ଅଛେ ଦେଖୁନ୍। ଆଉ ଇତାର ବ୍ଲାଉଜ ପିସ୍ ବର୍ଡର ସାଙ୍ଗେ ସେମ୍ ଆସବା ବର୍ଡର କଲରରେ। ଏଇଟା ପଡ଼ବା ଆପଣଙ୍କୁ 800, ସରି, 8400 ଟଙ୍କା ପଡ଼ବା। ଆଉ ଗୋଟେ ଦେଖେଇ ଦଉଛେଁ, ଏଇଟା ଗୋଟେ ଦେଖୁନ୍, ଏଇଟା ଯେନ୍ ତାନୁ ଟିକେ କରି ଅଧିକା ଦାମ ଆସବା। ଏଇଟା ପଡ଼ବା ଆପଣଙ୍କୁ 9000 ଟଙ୍କା ପଡ଼ବା। ଦେଖୁନ୍, ଚାରଟା ବର୍ଡର ଆସବା ଏଥିରେ ବି। ଆଉ ତାର ଡିଜାଇନ୍ ଯଦି ପାଖ ଟିକେ ଦେଖିବେ ବୋଇଲେ, ଦେଖୁନ୍ କେତେ ବଢ଼ିଆ ୟୁନିକ୍ ଡିଜାଇନ୍ ଅଛି। ଆଉ ଇତାର ଆଞ୍ଚଲ ଦେଖୁନ୍, ଆଞ୍ଚଲ ଦେଖୁନ୍, ଡିଜାଇନ୍ କେନ୍ତା ଅଛେ। ଘର ଗଛ ଥାଇକରି, ପାହାଡ଼ ପୁଡ଼ି ଥାଇକରି ଏନ୍ତା ଡିଜାଇନ୍ ଅଛି। ଆଉ ଇତାର ବ୍ଲାଉଜ ପିସ୍ ଦେଖୁନ୍, ତାର ବ୍ଲାଉଜ ପିସ୍ ବ୍ଲୁ ଏକା ଆସବା ବର୍ଡର ସାଙ୍ଗେ ସେମ୍। ଏଇଟା ପଡ଼ବା ଆପଣଙ୍କୁ, ଏଇଟା 9000 ପଡ଼ବା। ଦେଖୁନ୍, ଏଇଟା ଗୋଟେ, ଏଇଟା ଆପଣଙ୍କୁ 9000 ଟଙ୍କା ପଡ଼ବା। ଏଇଟା ଗୋଟେ ଦେଖୁନ୍, ସେ ସେମ୍ କଲର୍ କମ୍ବିନେସନ୍ ରେ ଅଛେ। ଆଉ ଗୋଟେ ଦେଖୁନ୍, ଆଉ ଗୋଟେ ଏଇଟା ବି ବଢ଼ିଆ କଲର୍ କମ୍ବିନେସନ୍ ଅଛେ। ଏଇଟା ବି ପଡ଼ବା ଆପଣଙ୍କୁ 9000 ଟଙ୍କା ପଡ଼ବା। ଆଉ ଶାଢ଼ୀ ତ ବହୁତ ଗ୍ଲେଜ୍ ଆଉଛେ, ସାଇନିଂ ଆସୁଛେ ପାଟ ଶାଢ଼ୀ ଭଳିଆ, ବାକି ଏଇଟା କଟନ୍, ସମ୍ବଲପୁରୀ କଟନ୍। କପଡ଼ା ବହୁତ ଫାଇନ୍ ଆସବା। ଏଟା ତାର ଆଞ୍ଚଲର ଡିଜାଇନ୍ କିଛି ଏନ୍ତା ଅଛି ଦେଖୁନ୍, ଆଞ୍ଚଲରେ ମୟୂରର ଡିଜାଇନ୍ ଅଛି। ତାର ବ୍ଲାଉଜ ପିସ୍ଟା ଏଇଟା ଆସବା। ଆଉ ତାର ବଡି ଯଦି ଦେଖମା ବୋଇଲେ, ବଡିରେ ବହୁତ ସୁନ୍ଦର ଡିଜାଇନ୍ ଅଛି ଦେଖୁନ୍। ଆଉ କଲର୍ କେତେ ଗ୍ଲେଜ୍ ଆସୁଛେ ବି, ସାଇନିଂ ଟିକେ ଆସୁଛେ। ଏନ୍ତା କ୍ୟାମେରାରେ ସାଇନିଂ ଜଣା ପଡୁଥିବା କି ନାଇଁ କହି ନାଇଁ ପାରେ, ବାକିରେ ନ୍ୟାଚୁରାଲ ଦେଖିଲେ ବହୁତ ସୁନ୍ଦର ଅଛି ଶାଢ଼ୀଟା। ଏଇଟା ବି ପଡ଼ବା ଆପଣଙ୍କୁ 9000 ଟଙ୍କା ପଡ଼ବା। ଆଉ ଗୋଟେ ଦେଖୁନ୍, ବ୍ଲୁ ଉପରେ ଅଛେ, ବ୍ଲୁରେ ଡବଲ କଲର୍ ଅଛେ। ଏଇଟା ବି ଆପଣଙ୍କୁ 9000 ଟଙ୍କା ପଡ଼ବା। ଆଉ ଏଟାର ଯଦି ବଡି ଦେଖିବେ ବୋଇଲେ ଦେଖୁନ୍, ଆଉ ବର୍ଡର ତ ପାଟ ବର୍ଡର ଅଛେ, ମାନେ ପାଟରେ ଯେନ୍ ଟାଇପର ବର୍ଡର ଆସେ, ଏଥିରେ ବି ହେନ୍ତା ବର୍ଡର ଦେଇଛେ। ଇତାର ଆଞ୍ଚଲ ଦେଖୁନ୍, ଆଉ ତାର ବଡି କିଛି ଏନ୍ତା ଆସବା। ତାର ବଡି ଯଦି ଦେଖିବେ ବୋଇଲେ ହାଫ୍ ହାଫ୍ ଥାଇକରି ମଝାରେ ସପ୍ଟା ଲାଇନ୍ ଟେ ଥାଇକରି ୟୁନିକ୍ ଅଛେ ଡିଜାଇନଟା। ଏଇଟା ବି ଆପଣଙ୍କୁ 9000 ଟଙ୍କା ପଡ଼ବା। ତ ଭିଡିଓ ଦେଖିକିରି ମା ବସ୍ତ୍ରାଳୟକେ ଆସବାର ବିଲକୁଲ ବି ନାଇଁ ଭୁଲୁନ୍। ଯେନ୍ଟା କି ମା ବସ୍ତ୍ରାଳୟ ବଡ଼ ବଜାର ପଞ୍ଜାବ ନ୍ୟାସନାଲ ବ୍ୟାଙ୍କ ପାଖେ ଅଛେ, ଯେନ୍ଟା କି ବସ୍ ଷ୍ଟାଣ୍ଡରୁ ପାଖାପାଖି 50ରୁ 100 ମିଟର ଭିତରେ ହେବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ମେହେନ୍ଦି, ଲାଇଟ୍ ମେହେନ୍ଦି ଟାଇପର ଗୋଟେ କମ୍ବିନେସନ୍ ଅଛେ ରେଡ୍‌ରେ। ତାର ବର୍ଡର ପ୍ୟାଟର୍ନ ଦେଖୁନ୍, ଚାରଟା ବର୍ଡର ଅଛେ। ଆଉ ଇତାର ଆଞ୍ଚଲ ଯଦି ଦେଖିବେ ବୋଇଲେ, ଆଞ୍ଚଲ ଡିଜାଇନ୍ କିଛି ଏନ୍ତା ଆସବା। ଆଉ ଇତାର ବଡି ଯଦି ଦେଖିବେ ବୋଇଲେ, ବଡି ଡିଜାଇନ୍ ଏନ୍ତା ଆସବା। ଏଟା ବି ଆପଣଙ୍କୁ 9000 ଟଙ୍କା ପଡ଼ବା। ଆଉ ଏଇଟା ଗୋଟେ ଶାଢ଼ୀ ଦେଖୁନ୍, ଏଇଟା ଯେନ୍ଟା ପିଙ୍କ କମ୍ବିନେସନ୍‌ରେ ଅଛେ। ଡିଜାଇନଟା ଦେଖୁନ୍, କେତେ କଳସ କଳସ ଗଛ ଥାଇକରି ଡିଜାଇନ ହେଇଛେ। ଏଇଟା ପଡ଼ବା ଆପଣଙ୍କୁ 9000 ଟଙ୍କା ପଡ଼ବା। ତାର ବର୍ଡର କମ୍ବିନେସନ କେନ୍ତା ଅଛେ ଦେଖୁନ୍, ବର୍ଡର ଡିଜାଇନଟା ତଲେ ସପ୍ଟା ରହିକରି, କପଡ଼ା ତ ପୁରା ଫାଇନ୍ କପଡ଼ା ଏକା ଆସବା। ଏଇଟା ତାର ବ୍ଲାଉଜ ପିସ୍‌ଟା। ତାର ଆଞ୍ଚଲ ଯଦି ଦେଖମା ବଏଲେ, ଆଞ୍ଚଲର ଡିଜାଇନ କିଛି ଏନ୍ତା ଅଛେ। ଆଞ୍ଚଲରେ ବି ହଂସ ଗଛ ମାନେ ଥାଇକରି ଏନ୍ତା ଡିଜାଇନ ହେଇଛେ। ଏଟା ଛୋଟ ଛୋଟ ଘର ମନ୍ଦିର ଟାଇପର ଡିଜାଇନ ମାନେ ଅଛେ। ଏଟା ଦେଖୁନ୍ ତାର ଫୁଲ ବଡିର। ଏଟା ପଡ଼ବା ଆପଣଙ୍କୁ 9000 ଟଙ୍କା। ଆଉ ଗୁଟେ ଦେଖଉଛେଁ, ଏଟା ଗୁଟେ ଦେଖୁନ୍, ଏଟା ଗୋଲ୍ଡେନ ୟେଲୋ କମ୍ବିନେସନ ଅଛେ। ଆଉ ଇତାର ବର୍ଡର ଦେଖୁନ୍ କେନ୍ତା ଅଛେ। ଏଟା ପଡ଼ବା ଆପଣଙ୍କୁ 9400 ଟଙ୍କା। ଏଟା ଯେନ୍ଟା ସବୁ ବଛା ବଛା କଲେକ୍ସନ ପୁରା ଅନା ହେଇଛେ ନୂଆଖାଇ ଲାଗି। ତାର ବ୍ଲାଉଜ ପିସ୍‌ଟା ଆସବା ଏଟା। ଆଉ ଇତାର ଆଞ୍ଚଲ ଯଦି ଦେଖମା ବଏଲେ, ଇତାର ଆଞ୍ଚଲର ଡିଜାଇନ କିଛି ଏନ୍ତା ଅଛେ, ଗୋଲ୍ଡେନ ୟେଲୋରେ ବ୍ଲୁ। ଆଉ ତାର ବର୍ଡର ଦେଖୁନ୍, କପଡ଼ା ପୁରା ବହୁତ ଫାଇନ୍ କପଡ଼ା ଆସବା। କପଡ଼ା କଲରରେ କିଛି ବି କମ୍ପ୍ଲେନ ନାଇଁ ଆସେ, ହେଲା। ଏଟା ପଡ଼ବା ଆପଣଙ୍କୁ 9400 ଟଙ୍କା। ଆଉ ଏଇଟା ଗୋଟେ ଦେଖଉଛେଁ, ଏଇଟା ବି ସେ 9400 ଟଙ୍କା ଏକା ପଡ଼ବା। ବାକି ଏଟା ଡବଲ କଲର ଅଛେ, ଗ୍ଲେଜ୍ ଆଉଛେ, ସାଇନିଂ ଆସୁଛେ ଦେଖୁନ୍। ଏଇଟା ବି ପଡ଼ବା ଆପଣଙ୍କୁ ସେମ୍ ରେଟ୍ ଏକା, ଏଇଟା ବି 9400 ଟଙ୍କା ଏକା ପଡ଼ବା। ଏର ଆଞ୍ଚଲ ଦେଖୁନ୍, ଆଉ ପାଟ ଶାଢ଼ୀରେ ଯେନ୍ ବର୍ଡର ଆଏସି, ଇ ଶାଢ଼ୀରେ ବି ସେ ପାଟ ବର୍ଡର ଏକା ଆସୁଛେ। ବାକି ଏଥିରେ ମାଛ ବର୍ଡର ଅଛେ ଦେଖୁନ୍। ଆଉ ତାର ଯଦି ବଡି ଦେଖମା ବଏଲେ, ତାର ବଡିର ଡିଜାଇନ କିଛି ଏନ୍ତା ଅଛେ, ଡବଲ ହାଫ୍ ହାଫ୍ ଥାଇକରି ତାମାନେ ଏକରେ ଗ୍ଲେଜ୍ ଆଉଛେ। ମଝାରେ ସପ୍ଟାର ଏସ୍ ପ୍ୟାଟର୍ନ ଅଛେ। କପଡ଼ା ବହୁତ ଗ୍ଲେଜ୍ ଆସୁଛେ, ଗର୍ଜିୟସ୍ ଲାଗ୍ବା। ଏଟା ବି ପଡ଼ବା ଆପଣଙ୍କୁ 9400 ଟଙ୍କା ପଡ଼ବା। ଆଉ ନିହାତି ଭାବରେ ମା ବସ୍ତ୍ରାଳୟକେ ଥରେ ନା ଥରେ ଭିଜିଟ୍ କରୁନ୍। କଲେକ୍ସନ୍ କେନ୍ତା କାଣା ଅଛେ, କେନ୍ତା କାଣା କ୍ୱାଲିଟି ତାର ଅଛେ, ଆସୁନ୍ ଦେଖୁନ୍। ଆର୍ ନିଜର ମନ ପସନ୍ଦର ଜିନିଷ୍ ବାଛିକି ନେଇଯାଉ। ଏଟା ଗୋଟେ ଦେଖୁନ୍, ଏଟା ବି 9400 ଟଙ୍କା ଏକା ପଡ଼ବା। ଆଉ ତାର ଆଞ୍ଚଲ ଦେଖୁନ୍, ତାର ଆଞ୍ଚଲ ବି ମୟୂର ଅଛେ, ବ୍ଲୁରେ ଗ୍ରୀନ୍, ରାମା ଗ୍ରୀନ୍ ଟାଇପର ଅଛେ ତାମାନେ। ଆଉ ତାର ଫୁଲ ବଡି ଦେଖୁନ୍, ତାର ବର୍ଡରରେ ବି କାମ ହେଇଛେ, ବର୍ଡରରେ ବି ଫୁଲ ଡିଜାଇନ ଅଛେ, ପଦ୍ମ ଫୁଲ। ଏଟା ବି ଆପଣଙ୍କୁ 9400 ଟଙ୍କା ପଡ଼ବା। ଆଉ ହେନ୍ତିରେ ବି ତ ମା ବସ୍ତ୍ରାଳୟ ଲେଡିଜ୍ ସାମାନ ସବୁ ମିଲସି, ରେଡିମେଡ୍ ଫେନ୍ସି ଶାଢ଼ୀ ବି ମିଲସି, ଫେନ୍ସି ରେଡିମେଡ୍ ଡ୍ରେସ୍ ସବୁ ମିଲସି। ଆଶା କରୁଛେଁ କି ଆଜିର କଲେକ୍ସନ୍ ଆପଣମାନଙ୍କୁ ଭଲ୍ ଲାଗିଥିବା। ଯେନ୍ଟା ବି ଶାଢ଼ୀ ଯେନ୍ଟା ବି ଚଏସ୍ କରବେ, ଆପଣ ହ୍ୱାଟ୍ସଆପ୍‌ରେ କଣ୍ଟାକ୍ଟ କରୁନ୍, ନାଇଁ ତ ଯଦି ପାଖେ ଆଖେ କେନ ଅଛନ୍ ବୋଲେ ମା ବସ୍ତ୍ରାଳୟକେ ଆସି ବି ପାରବେ। ତ ଆଶା କରୁଛେଁ ଆଜିର ଭିଡ଼ିଓ ଭଲ୍ ଲାଗିଥିବା। ରହିଲି, ନମସ୍କାର।